པྲེས་ཀླབ་ལེ་ལ་དྭགས་སི་ཙམ་ཞིག་མི་ཌི་ཡ་ཕྲེ་ཊར་ནི་ཊི་ཡོད་ང་ཞ་ཉིས་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཤོརޓ་ནོ་ཊིས་ཤིག་གི་ནང་ངེ་ཞ་བོད་དེ་ཨི་ཨི་ཤུ་བོ་ང་ཏང་ཀ་བར་ཨབ་མཛད་ད་སྐྱོད་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཡ་ལེ་ཚང་མ་ལ། བ་ཀི་ང་ཏང་ཚང་མ་རྒྱུས་སུ་ནོག་ལ་དྭགས་ལ་ཡུ་ནི་ཝར་སི་ཊི་ང་ཏང་ལ་དྭགས་ཡུ་ནི་ཝར་སི་ཊི་2019ནི་ནང་པ་ང་ཏང་འགྲོ་སྟེ་ནོག། ཏེ་ནེ་ཡུ་ནི་ཝར་སི་ཊི་ཌི་མཱནཌ་ཅོ་ཅེས་པོ་ང་ཏི་ཝན་ཨེས་པེཀ་ཅིག་ཅིག་ང་ཏང་ཏེ་ཡོད་པིན་ཇོབ་ཀྲི་ཨེ་ཤན་ང་ཏང་ནོ་ཀྲི་ང་ཏང་སྐབས་མང་པོ་བིང་ཅེ་ནོག་ཟེར་ཁན་ནི་ང་ཏང་ཌི་མཱནཌ་བེ་ཀ་ང་ཏང་ལ་དྭགས་ཡུ་ནི་ཝར་སི་ཊི་ཕི་ཡ་མ་ཏུས་མང་པོ་ཞིག་ནེ་ཕར་ལ་ང་ཏང་བར་སོན་ང་ཏང་མང་པོ་ཞིག་ཅོ་ཡོངས་པིན། ཡང་ཏེ་ན་ནང་བཞིན་ལ་ང་ཏང་ཚང་མས་མཐོང་སྟེ་ནོག་ང་ཏང་རི་སེན་ལི་ལ་དྭགས་ཡུ་ནི་ཝར་སི་ཊི་ང་ཏང་ནོ་ཊི་ཕི་ཀེ་ཤན་རི་ཀྲུཊ་མེནཊ་ང་ཏང་པོསཊ་མང་པོ་ཞིག་ང་ཏང་ཀོན་ཊྲེཀ་ཅུ་ཨལ་བེ་སིས་སི་ཀ་ང་ཏང་ནན་ཅེས་སི་ཁོང་ངི་ཨེཌ་ཝར་ཊའིཛ་མེནཊ་ང་ཏང་མཛད། མ་གར་ཨིན་ནའང་ང་ཏང་ཨན་ཕོར་ཅུ་ནེཊ་ང་ཏང་ཏེའོ་ཚོར་ང་ཞ་ལེ། ཏེ་ནེ་ག་བེ་ནང་པ་ང་ཏང་ནོན་ལོ་ཀལས་གུན་ག་པོསཊ་གུན་ང་ཏང་ལ་དྭགས་པ་ཁུ་རི་ཕི་ཡ་ང་ཏང་བོར་དགོས་ཤེས་ཡོད་པིན། ཏེའོ་མ་བོར་ར་ང་ཏང་ཕི་ལོག་པ་ནོན་ལོ་ཀལས་གུན་ང་ཏང་ཏེ་ན་ཨན་རི་ཛརབ་ཅོས་ཏེ་ཁོང་ངི་ཨེབ་ལི་ཀེ་ཤན་གུན་ང་ཏང་ནན། ཏེ་ནེ་ག་བེ་ཀ་ང་ཏང་རི་སེན་ལི་ལ་དྭགས་སི་ཙམ་ཞིག་ང་ཏང་ཨེསི་པི་རེནས་ཡོད་ང་ཏང་ཇོབས་ང་ཏང་ཏེ་ན་ཙོགས་ལ་སི་ཊུ་ཌེནཊ་ཡུ་ནི་ཡན་ཨན་ཨེམ་པློའིཌ་ཡུཐ་ཨེསོ་སི་ཨེ་ཤན་ཚང་མས་ཏེ་བ་ང་ཏང་རི་སེན་མེནཊ་ང་ཏང་ཤོ་ཅོས་ཏེ་ང་ཏང་ཏེའོ་ཨབ་ཧོལཌ་ང་ཏང་ཝི་ཐའུཊ་ང་ཏང་ཅོ་ཅུག་སྟེ་མེད་ལེ། ཡང་ཏེ་ན་ཙོགས་ལ་ང་ཏང་ཡུ་ནི་ཝར་སི་ཊི་འགྲོ་པ་ན་ཕར་ལ་པར་མ་ནེནཊ་རི་ཀྲུཊ་མེནཊ་ང་ཏང་ཅིག་ཅིག་ཡང་བིལ་ཀུལ་མ་ཆ་ཨིན་པིན། མ་གར་ཨིན་ན་ང་ཏང་ན་ནིང་དེ་ཞག་ང་ཏང་ཨབ་རིལ་ལི་ན་ཨ་སིས་ཊེནཊ་རེ་ཇིས་ཊར་ང་ཏང་ལ་དྭགས་ཡུ་ནི་ཝར་སི་ཊི་ན་པོསཊ་ངེས་ཁོང་ངི་ཨེཌ་ཝར་ཊའིཛ་མེནཊ་ང་ཏང་ཅོས། མ་གར་ཏེ་པོསཊ་གུན་ནི་ནང་ཀ་ང་ཏང་ལ་དྭགས་པ་ཏེ་པོསཊ་གུན་མ་བོར་ར་ང་ཨན་རི་ཛརབ་ཅོས་ཏེ་ནོན་ལོ་ཀལས་ང་ཏང་ཨའུཊ་སའིཌ་ལ་དྭགས་པ་ང་ཏང་ཏེ་བེ་ན་ཁོང་ངི་ཨེབ་ལི་ཀེ་ཤན་ང་ཏང་ཨིན་ཝའིཊ་ཅོས་ཏེ་ང་ཏང་ཚོར་ཅེས་ལ་མོར་དེན་800ང་ཏང་ཨེབ་ལི་ཀེནཊས་ང་ཏང་ལེབས་སེ་དུག་ཟེར་ཁན་ང་ཞ་ཚོར་ཏེ་བེ་ན་མོར་དེན་50%ང་ཏང་ནོན་ལོ་ཀལས་གུན་ནི་ཨེབ་ལའི་ཅོས་ཏེ་དུག་ཟེར་ཁན་ང་ཏང་སྤེ་ར་ཚོར་ཏེ་ནོག་ལེ། ཡང་ཏེ་ན་ཨ་སིས་ཊེནཊ་རེ་ཇིས་ཊར་རི་པོསཊ་ག་ཨབ་རིལ་ལི་ནང་ཀ་ཨེཌ་ཝར་ཊའིཛ་མེནཊ་ཅོས་2020, 2022། ཡང་ཏེ་བེ་ཀ་ང་ཏང་ཨེག་ཛམ་བོ་ཐོ་རེ་17, 18 ཌི་སེམ་བར་ལ་ང་ཏང་ཆ་ཅེས་ཨིན་ནོག། ཏེ་ནེ་ང་ཞེ་དེ་རིང་ཨི་ཀ་ཨི་ང་ཞེ་པྲེས་ཝར་ཏ་ང་ཞེ་བོར་ཅེས་སི་རི་ཛན་བོ་ང་ཞེ་ཏེ་ན་ཨིན། ང་ཞེ་ཨི་བེ་ནང་ཀ་ང་ཏང་ཨ་སིས་ཊེནཊ་རེ་ཇིས་ཊར་རི་ང་ཏང་པོསཊ་ཉིས་པེ་ཀ་ཨན་རི་ཛརབ་ཅོས་ཏེ་ང་ཏང་ཕི་ལོག་པའི་ནོན་ལོ་ཀལས་གུན་ནི་ང་ཏང་ཨེབ་ལི་ཀེ་ཤན་ནན་ཅེས་པོ་ང་ཞ་བིལ་ཀུལ་ལི་ཏེའོ་མ་འགྲིག། ང་ཞེ་ཏེ་ན་རི་ཀུ་ཨེསཊ་ཅོས་ངེ་ཞེ་མི་ཌི་ཡམ་གྱུད་དེ། ཨི་ང་ཏང་ཙམ་ཞིག་ལ་དྭགས་ཡུ་ནི་ཝར་སི་ཊི་ན་པོསཊ་བིང་ང་ཏེའོ་ལ་དྭགས་པ་ཁོ་རང་ལུས་དགོས་ཟེར་ཁན་ནི་ང་ཞེ་མ་ཌི་མཱནཌ་བོ་ཨིན། ཏེ་ནེ་ཏེ་ན་རི་གཱར་ཌིང་ང་ཞེ་ཏེ་ན་ཞུ་ཡོད་ང་ཞེ་ལ་དྭགས་ཡུ་ནི་ཝར་སི་ཊི་ང་ཏེ་ཅན་སེ་ལར་ His Excellency Honorable Lieutenant Governor UT Ladakh ང་ཞེ་ཏེ་ན་ཞུ་བ་ཨིན། ང་ཞེ་པི་ལིས་ཨི་བོ་ང་ཞེ་ཝིཐ་ཧོལཌ་ཅོས་ཏེ་ཨི་པོསཊ་པེ་ནང་ཀ་LRC་མེན་ཌེ་ཊ་རི་ཅོས་ཏེ་ཏེ་ལ་དྭགས་པོ་ཁོ་རང་རི་ཛརབ་ཅོས་ཟེར་ཏེ་ང་ཞེ་ཞུ་བ་ཨིན། ཏེ་ཕི་ཡ་ང་ཞེ་ཨི་མི་ཌི་ཡེཊ་ཌི་མཱནཌ་བོ་ང་ཞེ་ལ་དྭགས་པ་ཡུཐ་ཚང་མས་ཏེ་ན་བོ་ཨིན། ཏེ་ནེ་ཨི་པོསཊ་པེ་ཀ་ང་ཏང་ཨེག་ཛམ་བོ་ཐོ་རེ་17, 18 ཌི་སེམ་བར་ལ་ཆ་ཅེས་སུ་ནོག། ཏེའོ་ཝིཐ་ཧོལཌ་ཅོས་ཏེ་ཏེའོ་ཝིཐ་ཧེལཌ་ཅོས་ཏེ་ང་ཞ་ཨི་བེ་ནང་ཀ་སིརཕ་ང་ཞ་ལ་དྭགས་པ་མེན་ཨེབ་ལའི་ཅོ་མི་ཉན་ཅེས། LRC་བོ་ཏེ་ནང་ཀ་མེན་ཌེ་ཊ་རི་ང་ཞེ་པྲོ་བི་ཞན་བོར་དགོས་ཟེར་ཁན་ནི་ང་ཞེ་ཏེ་ན་བོ་ཞུ་བ་ཨིན་ལེ། ང་ཞེ་ཏེ་ན་བོ་ང་ཞེ་མེན་ཞུ་བ་བོ་ཨིན། ང་ཏང་གཟིགས་ཏེ་ནོག་རྒྱ་གར་རི་ཡང་ཡུ་ནི་ཝར་སི་ཊིས་གུན་ལ་ལྟ་ན་ཇེ་སེ་ཇམ་མུ་ཡུ་ནི་ཝར་སི་ཊི་ང་ཏང་གཟིགས། ཀ་ཤི་མིར་ཡུ་ནི་ཝར་སི་ཊི་ནང་ཀ་ང་ཏང་2020ཨབ་རིལ་ལི་ན་ཁོང་ཨེཊ་པོསཊ་ང་ཏང་ཨ་སིས་ཊེནཊ་རེ་ཇིས་ཊར་རི་པོསཊ་ཨེཌ་ཝར་ཊའིཛ་མེནཊ་ཅོས་ཏོག། ཏེ་བེ་ནང་ཀ་ང་ཏང་མེན་ཁོང་ཨེག་སེག་ཤན་ཅིག་ཅིག་པྲོ་བི་ཞན་ཅིག་ཅིག་ཏེ་བོར་ཏེ་དུག། ཏེ་བེ་ན་སིརཕ་ཌོ་མི་སའིལ་ཨོཕ་ཇམ་མུ་ཨོར་ཀ་ཤི་མིར་པ་མེན་ཏེ་ན་ཨེབ་ལའི་ཅོ་མི་ཉན་ཟེར་ཏེ་ང་ཏང་ཁོང་ཇམ་མུ་ཀ་ཤི་མིར་ཌོ་མི་སའིལ་བི་ཕི་ཡ་ཀམ་པི་ལིཊ་ལི་ཏེ་པོསཊ་གུན་རི་ཛརབ་བོར་ཏོག། ཏེ་ན་ནང་བཞིན་དུ་ང་ཏང་ལ་དྭགས་སི་ཡུ་ནི་ཝར་སི་ཊི་ངས་ཏེ་ན་ཞུ་ཡོད། ཏེ་ནེ་ལ་དྭགས་ཡུ་ནི་ཝར་སི་ཊི་ནང་ཀ་ཨི་རེ་ཇིས་ཊར་ང་ཏང་པོསཊ་གུན་ནི་ཀ་ཏེ་ནེ་སིརཕ་ལ་དྭགས་པའི་ཌོ་མི་སའིལ་ལ་མེན་ཨེབ་ལི་ཀེ་བལ་ང་ཏང་ཆ་མ་དགོས་ཟེར་ཁན་ནི་ང་ཞེ་ཏེ་ན་ཌི་མཱནཌ་བོ་ཨིན། ཇམ་མུ་ཁ་ཆུལ་པའི་ཇམ་མུ་ཡུ་ནི་ཝར་སི་ཊི་ནང་ཀ་ཤི་མིར་པ་ཁོ་རང་གུན་ནི་ཕི་ཡ་པོསཊ་གུན་རི་ཛརབ་བོར་ཉན་ན་ཏ། ཏེ་ནེ་ལ་དྭགས་ཡུ་ནི་ཝར་སི་ཊི་བོ་ལ་དྭགས་པའི་ཕི་ཡ་ང་ཏང་པོསཊ་གུན་རི་ཛརབ་བོར་དགོས་ཟེར་ཁན་ནི་ང་ཞེ་ཏེ་ན་ཞུ་བ་ཨིན་ན་ལེ། ང་ཞེ་ཨི་བོ་མ་ཧ་མ་གོ་ཁོང་ཅི་ཕི་ཡ་ང་ཏང་ཨན་རི་ཛརབ་ཅོས་ཏེ་ཨིན་ཟེར་ཁན་བོ། ང་ཞེ་ཏེ་ན་ཌི་མཱནཌ་ཡང་ཅིག་ཅིག་ང་ཞེ་ཏེ་ན་བོ་ཨིན། ཨི་པོསཊ་གུན་ང་ཏང་ད་ནམ་ཚིག་པའི་ང་ཏང་ཝིཐ་ཧེལཌ་ཅོ་གོས་ང་ཏང་ནམ་ཚིག་པའི་UT་ལ་དྭགས་སི་ང་ཏང་གེ་ཛེ་ཊེཌ་པོསཊ་གུན་ནི་ཕི་ཡ་LRC་ནང་ང་ཏང་ཏེ་བེ་རི་ཀྲུཊ་མེནཊ་རུལ་བོ་ང་ཏང་པྲོ་པར་ཅིག་མི་ཡོང་། ཏེ་ཚིག་པའི་ང་ཞ་ཝིཐ་ཧོལཌ་ཅོ་གོས་ཟེར་ཁན་ནི་ང་ཞེ་ཌི་མཱནཌ་བོ་ཨིན། ཏེའོ་ཅོ་མེད་ན་ཏེ་ནེ་ཨི་ཨ་སིས་ཊེནཊ་རེ་ཇིས་ཊར་རི་པོསཊ་པེ་ཀ་ཏེ་ནེ་LRC་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་ཏོ་མེན་ཌེ་ཊ་རི་ཅོས་ཏེ་ཌོ་མི་སའིལ་ཨོཕ་ལ་དྭགས་སི་ཕི་ཡ་ཀམ་པི་ལིཊ་ཏེ་པོསཊ་གུན་ང་ཞ་རི་ཛརབ་ཅོ་གོས་ཟེར་ཁན་ནི་ང་ཞེ་ཞུ་བ་བོ་ཨིན་ལེ། ཏེ་ནེ་ཏེ་ན་བི་ཕི་ཡ་ང་ཞེ་དེ་རིང་ངེ་ཞ་བོད་ཏེ་ཨིན། ང་ཞེ་ཤུཀ་རི་ཡ་ཞུ་ཡོད། པི་ལིས་ང་ཞེ་ལ་དྭགས་པའི་ཙམ་ཞིག་ང་ཏང་ཡུཐ་ཡོད་ཏེ་གུན་ནི་ཨེསི་པི་རེ་ཤན་གུན་ངེ་ཞེ་རེས་པེཀ་མཛད་དེ། ཏེ་ནེ་ལ་དྭགས་སི་ཡུ་ནི་ཝར་སི་ཊི་ང་ཏང་པོསཊ་གུན་ལ་དྭགས་པ་ལུས་དགོས་ཟེར་ཁན་ནི་ང་ཞེ་ཌི་མཱནཌ་བོ་ཨིན། LRC་ང་ཏང་ལ་དྭགས་ཡུ་ནི་ཝར་སི་ཊི་རི་ཀྲུཊ་མེནཊ་ན་ངེ་ཞེ་མེན་ཌེ་ཊ་རི་པྲོ་བི་ཞན་ཅིག་ང་ཞེ་ཅོ་དགོས་ཟེར་ཁན་ནི་ང་ཞེ་ཞུ་བ་ཨིན། ཏེ་ན་ཞུ་བའི་ཀ་ངེ་ཞ་དེ་རིང་བོད་ཏེ་ཨིན། ད་ཤུཀ་རི་ཡ་ཐུགས་རྗེ་ཆེ་ཇུ་ལེ། तो अगर इसमें ये है कि हम जितने भी अनएम्प्लॉयमेंट है, जितने भी स्टूडेंट्स हैं, ये लद्दाख के लिए एक बहुत बड़ा लॉस होने वाला है। अगर आने वाले फ्यूचर में भी अगर कोई गैजेटेड पोस्ट निकलता है तो इसी के बेसिस पे निकलने वाला है। तो हम जितने भी यूनिवर्सिटी के अंदर स्टूडेंट्स हैं, हम स्ट्रांगली इसको हम अपोज करते हैं। अगर ये होल्ड नहीं होता है तो हम फुल्ली प्रोटेस्ट निकालेंगे, चाहे रोड बंद करना पड़े, चाहे धरना देना पड़े, चाहे हंगर स्ट्राइक करना पड़े, हम पूरे यूनिवर्सिटी स्टूडेंट्स और पूरे लद्दाख हम रेडी है इस चीज़ के लिए। और हम यही रिक्वेस्ट करते हैं एडमिनिस्ट्रेशन से, जो 17-18 को जो होने वाला है जो एग्ज़ाम AR पोस्ट के लिए, ये जल्दी से जल्दी होल्ड किया जाए। ང་ཏང་ཨི་བོ་འདུག་ག་ད་དེ་ཞག་ང་ཏང་ཨི་སབ་སི་ཀུ་ཨེནཊ་ག་ད་ཨི་ཨེཌ་ཝར་ཊའིཛ་མེནཊ་ང་ཏང་སོང་སྟེ་སྟིང་ན་ང་ཏང་ཡུ་ནི་ཝར་སི་ཊི་ཀའུན་སིལ་ང་ཏང་མི་ཊིང་ཞིག་ཡང་སོང་ཏོག་གའོ་མ་ཚང་མའི་སང་མོ་ག་ཝར་ནིང་ང་ཏང་བོ་ཌི་ཡུ་ནི་ཝར་སི་ཊི་ཀའུན་སིལ་ཨིན་ནོག། ག་བའི་ནང་ཀོ་ང་ཏང་LAHDC་གཉིས་ཀའི་ང་ཏང་CEC་སབ་གཉིས་ཀ་ཅེར་མེན་གཉིས་ཀ་ཨི་བའི་ནང་ཨེགས་ཨོ་ཕི་ཤོ་མེམ་བརས་ང་ཏང་ཡོང་ང་ནོག། ཡང་ཏེ་སབ་སི་ཀུ་ཨེནཊ་མི་ཊིང་བའི་ནང་ཀོ་ཏེའུ་རི་ཛོལ་ང་ཏང་ཏེའུ་ཌི་སི་ཞན་ཞིག་ང་ཏང་སོང་ཏོག། ཏེ་བའི་ནང་ཏེའུ་བྲིས་ཏེ་འདུག་ང་ཏང། The University of Ladakh shall keep on hold the selection process of assistant registrar and examine if it can be reserved for resident of Ladakh ང་ཏང་ཟེར་ཏེ་འདུག་ག་ལེ་ང་ཏང་། ཨི་བའི་ནང་ཀོ་ང་ཏང་ཏེའུ་བྲིས་ཏེ་འདུག་ང་ཏང་། ཨི་ང་ཏང་ཨེཌ་ཝར་ཊའིཛ་མེནཊ་བོ་ང་ཏང་ཝིཐ་ཧོལ་ང་ཏང་ཅོ་ཅེས། ཡང་ཉམ་པོ་ཉམ་པོ་ཏེའུ་ཨེག་ཛ་མིན་ཅོ་ཅེས་ང་ཏང་ལྟ་ཅེས་ཏེའུ་རེ་སི་ཌེནཊ་ཨོཕ་ལ་དྭགས་སི་ཕི་ང་ཏང་རི་ཛརབ་བོར་ཉན་ནོག་ག་མི་ཉན་ནོག་ཟེར་ཁན་བོ་ང་ཏང་ལེ། ཏེ་ནང་བཞིན་ང་ཏང་ལྟ་ན་ཡུ་ནི་ཝར་སི་ཊི་ལ་དྭགས་སི་རི་ལེ་ཊེཌ་ང་ཏང་དག་ས་ཅིག་པེག་ཅང་ནོ་ཊི་ཕི་ཀེ་ཤན་ཅིག་ཨོར་ཌར་ཅིག་ང་ཏང་སྤེལ་ལ་མ་ཐོང་། ཏེའུ་ཕི་ཛི་བལ་མི་རུག་ཟེར་ཁན་བོ་ཏེའུ་ཅང་མ་ཅོ་ཨ། ང་ཏང་ཨི་བའི་ཀ་ང་ཏང་ཨེག་ཛམ་བོ་ཁོང་ངི་ཐོ་རེ་17-18་ལ་བོར་ཅེས་པོ་ཏན་ཏན་ལ་ཏེའུ་མ་འགྲིག་ག་ནོག་སམ་མ་རག། ངེ་ཅེར་མེན་ང་ཏང་གཉིས་ཀ་ཞུ་ཡོད་ཀར་གིལ་ནང་ལེ་གཉིས་ཀའི་ཞུ་བ་བོ་ངེ་ཞེ་ཡུ་ནི་ཝར་སི་ཊི་ཀའུན་སིལ་ནང་ཀོ་ཡོད་དོག། ངེ་ཞེ་ནོ་ཊིས་ཨིན་ན་ཡོད་ད་ན་ཅི་རིག་སོང་ང་ཏང་ཨི་ཀ་ཅི་ཡ་ལ་དྭགས་པ་ངོ་ལ་ཨི་བོ་ང་ཏང་ཨེ་སིས་ཊེནཊ་རེ་ཇིས་ཊར་རི་པོསཊ་པོ་ང་ཏང་རི་ཛརབ་ཅི་ཡ་བོར་མ་ཉན། ཏེ་བའི་ནང་ཅི་ཕི་ཛི་བི་ལི་ཊི་འདུག་ཅི་ན་དཀགས་པོ་འདུག་ང་ཏང་ཏེ་བོ་ངེ་ཞེ་ཡང་མོལ་དགོས་ཤེས་ཨིན་ནོག། ཡང་ངེ་ཞ་ཨིན་ནོག་ང་ཏང་ཨི་ཀ་པབ་ལིག་གི་རི་པི་རི་ཛེན་ཊེ་ཊིབ་ལ་དྭགས་སི་ཨིན་ཊ་རེསཊ་བོ་ང་ཏང་ཀའུན་སིལ་ཨིན་ན་ཡུ་ནི་ཝར་སི་ཊི་ཨེ་ཊོ་ནོ་མི་བོ་ཌི་ཨིན་ན་ཏེ་བའི་ནང་ཀོ་ངེ་ཞེ་ལ་དྭགས་སི་ཡུཐ་གུན་ནི་ཨེས་པི་རེནཊས་གུན་ནི་ཨིན་ཊ་རེསཊ་བོ་ངེ་ཞ་བོར་ཅེས་པོ་ངེ་ཞ་ཁག་ཅན་ཨིན་ནོག། ངེ་ཞ་གཉིས་ཀའི་རེས་པོན་སི་བལ་ཨིན་ནོག། ང་ཏང་ཨི་གུན་ཝིཐ་ཧེལཌ་མཛད་བཅུག་སྟེ་ང་ཏང་LRC་བོ་ང་ཏང་མེན་ཌེ་ཊ་རི་ཅོ་བཅུག་ཅེས་པོ་མང་སང་ཁག་ཅན་ནོག། ངེ་ཅེར་མེན་གཉིས་ཀའང་ཞུ་བ་ཕུལ་ལད། ངེ་ཞ་ཨི་བའི་ནང་ཀོ་མེམ་བརས་ཨིན་ནོག། ངེ་ཞ་ཡང་ཨི་ལ་དྭགས་སི་ཡུཐ་གུན་ནི་ང་ཏང་ཨི་ཨའི་ཌི་ཡ་ང་ཏང་ཨི་ཨོ་པི་ནི་ཡན་བོ་ངེ་ཞ་ཀའུན་སིལ་ལི་ནང་ཀོ་བོར་ཏེ་LRC་བོ་ང་ཞ་ལ་དྭགས་སི་ཕི་ཡ་མེན་ཌེ་ཊ་རི་ཅོ་གོས་ཡུ་ནི་ཝར་སི་ཊི་ང་ཏང་པོསཊ་གུན་ནི་ནང་ཀོའང་ད་རེས་སྔན་ལ་ཞུ་ཁན་ཙོགས་ལ་ལ་དྭགས་ཡུ་ནི་ཝར་སི་ཊི་ཌི་མཱནཌ་ཅོ་ཅེས་པོ་ང་ཞའི་ཇོབ་ཨེས་པེཀ་ཇོབ་པི་ང་ཏང་ཨ་ཟུག་ཞིག་ག་ང་ཞའི་ཌི་མཱནཌ་ཅོས་ཏེན་པིན། དེ་རིང་ང་ཏང་ཕི་ལོག་ག་ཚང་མ་ཨོ་པན་ཅོས་ཏང་ན་ཏེ་ལ་དྭགས་སི་ཕི་ཡ་ང་ཏང་ལུས་ཤེས་མ་ནོག་པོསཊ་གུན། ཏེ་བས་ངེ་ཐུགས་རྗེ་ཆེ་ཞུ་ཡད། ངེ་ཇུ་ཇུ་ཞུ་ཡད། ཀའུན་སིལ་གཉིས་ཀའི་ཅེར་མེན་ལ་ངེ་ཞ་བིང་ཨེ་ཀའུན་སིལ་མེམ་བར་ངེ་ཞ་ཨི་ཨི་ཤུ་བོ་ཀོན་སརན་ང་ཏང་ཅན་སེ་ལར་ནང་ཝའིས་ཅན་སེ་ལར་པྲོ་ཅན་སེ་ལར་ང་ཏང་ཌེ་པུ་ཊི་ཅན་སེ་ལར་ཚང་མ་ཉམ་པོ་ཨི་བོ་ང་ཏང་ཊེག་ཨབ་མཛད་དེ་ཨི་བོ་ཝིཐ་ཧེལཌ་མཛད་དེ་ང་ཏང་ཨི་མི་ཌི་ཡེཊ་ལི་ཨི་བོའི་ཀ་ང་ཏང་གོ་མ་ན་ཨེཌ་ཝར་ཊའིཛ་མེནཊ་ཅོ་བཅུག་གོས་ཤེས་པོ་མ་ཁག་ཅན་འདུག་སམ་མ་རག། ང་ཏང་ཐུགས་རྗེ་ཆེ་ཇུ་ལེ། जो एग्ज़ाम होने वाला है, तो स्टूडेंट यूनियंस और ये अनएम्प्लॉयड यूथ अपील कर रहा है कि उसको पोस्टपोन करें, क्योंकि अभी गज़ेटेड पोस्ट का रिक्रूटमेंट रूल नहीं बना है। आप इस पे क्या कहेंगे सर? देखिए, ऐसे है कि जो ये हमारी लद्दाख यूनिवर्सिटी है, यूनिवर्सिटी ऑफ लद्दाख, तो बाकी यूनिवर्सिटीज़ की तरह ही है, जो सारे इंडिया में यूनिवर्सिटीज़ हैं। तो इसमें यूजीसी के रूल्स जो हैं, वो इम्प्लीमेंट करते हैं, है ना? तो मेरे सामने ये फाइल पड़ी है, इसमें क्लियर लिखा हुआ है कि डायरेक्ट रिक्रूटमेंट, ये हम डायरेक्ट रिक्रूटमेंट कर रहे हैं। दो पोस्टें हमारे पास असिस्टेंट रजिस्ट्रार की हैं। तो दो मेथड होते हैं, एक डायरेक्ट रिक्रूटमेंट होता है, एक जो पहले अगर कोई जूनियर पोजीशन पे हैं, उनकी प्रमोशन के लिए होता है। तो जैसे कि अभी स्टाफ हमारे बहुत है नहीं यहाँ, तो वो तो कोई कैंडिडेट है नहीं जो कि हम उसको प्रमोट कर सकें। तो इसीलिए डायरेक्ट रिक्रूटमेंट के थ्रू ये पोस्टें दो फिल करनी है। तो डायरेक्ट रिक्रूटमेंट में जो क्वालिफिकेशन है, वो तो है मास्टर डिग्री होनी चाहिए 55% मार्क्स के साथ, और मैक्सिमम एज लिमिट है 35 ईयर्स। ये जो मैं बता रहा हूँ, यूजीसी गाइडलाइन है। तो इसमें ये है कि क्लियर लिखा हुआ है यूजीसी गाइडलाइंस में, the appointment under direct recruitment shall be made through an all India open competition by conducting a written test and interview, है ना? तो ये जो यूजीसी के रूल हैं, हमने इसी को फॉलो करना है। तो दूसरा आ जाता है कि रिजर्वेशन का, भाई स्टेट की रिजर्वेशन भी काउंट करनी है। तो जो स्टेट की रिजर्वेशन हमने देखी, उसमें 45% रिजर्वेशन है फॉर एसटी कैंडिडेट्स, है ना? तो हमने वो भी काउंट कर लिया। तो मेथड यूजीसी का, because university is governed by UGC rules, तो हमने यूजीसी का मेथड, भाई डायरेक्ट हमने एंट्रेंस टेस्ट लेना है, फिर उसके बाद इंटरव्यू होगा। जो बच्चे पास करेंगे, उसमें से उनका इंटरव्यू होगा, तो उस तरह रिक्रूटमेंट हो जाएगी। और दो पोजीशंस हैं, तो 45% के हिसाब से हमारी एक तो रिज़र्व होगी एसटी की, और बाकी भी परसेंटेज होती हैं, जैसे एससी कैटेगरी और ये और वो, क्योंकि दो ही पोस्टें हैं तो वो काउंट नहीं, वो बन नहीं रही। तो एक ओपन पोस्ट हो गई और एक एसटी कैटेगरी की पोस्ट हो गई, सिंपल। तो और जो बाकी जो प्रोसेस है वो तो as per UGC guidelines हम फॉलो कर रहे हैं। तो इसमें थोड़ा सा मुझे जो मीडिया से पता लगा है, इधर उधर से और भी लोग कह रहे हैं कि भई दोनों पोस्टें डोमिसाइल के हिसाब से लद्दाख की हो जानी चाहिए। फिर हम बिल्कुल कंप्लीटली यूजीसी को, you know, वो कर देंगे, नहीं, वायलेट हो जाएगा। तो क्योंकि यूजीसी भी देखती है अभी university rules and regulation follow कर रही है कि नहीं। हमें हर चीज़ के लिए तो यूजीसी रिकॉग्निशन लेनी पड़ती है। तो इसलिए ये जो हमने सारा प्रोसेस फॉलो किया है, completely as per UGC guidelines, including the requisite reservation of UT Ladakh. Sir, ये जो यूनिवर्सिटी ऑफ जम्मू का एक एडवर्टीजमेंट नोटिस के बारे में उन्होंने मेंशन किया है, जहाँ पे मेंशन किया है कि डोमिसाइल जो Union Territory of Jammu and Kashmir के, उनके लिए रिजर्वेशन होगा करके। सो वो यूनिवर्सिटी ऑफ जम्मू का जो नोटिफिकेशन है वो यूजीसी के रूल्स के अंदर नहीं है कि कैसा है? मुझे नहीं पता इस बारे में कुछ आइडिया। अगर उन्होंने किया है तो किस बेस पे किया है वो, क्योंकि उनका मैं, I am not aware of that. Sir, university में काफ़ी भी जैसे रिक्रूटमेंट पे काफ़ी इश्यूज आ रहे थे, स्पेशली लोकल्स को लेके, क्योंकि यहाँ पे भी काफ़ी पीएचडी या स्कॉलर्स के ग्रुप है, तो उनके लिए रिक्रूटमेंट क्या रूल निकाला जाएगा? क्योंकि बार बार जो है यही सवाल उठता आया है कि लद्दाख में रिक्रूटमेंट प्रोसेस जो है काफ़ी कमज़ोर है, उस पर क्या कहेंगे? नहीं, आप देखिए, बात यह है कि जो यूटी लद्दाख में बाकी डिपार्टमेंट्स हैं या जो यूटी एडमिनिस्ट्रेशन के अंडर हैं, वो तो यूटी एडमिनिस्ट्रेशन अपना डिवाइस कर ले मेथड। भाई, सिर्फ लद्दाख के लिए ही सब कुछ करना है, I mean, जो लद्दाखीज के लिए करना है, ठीक है। पर जब हम यूनिवर्सिटी की बात करते हैं, university is autonomous body होती है, इसमें यूजीसी गाइडलाइंस तो फॉलो करनी पड़ती हैं, है ना? ये नहीं कि कंप्लीटली हम स्टेट की या यूटी की फॉलो करें, तो उसमें कॉम्प्लिकेशंस हो सकती हैं, क्योंकि हमें हर चीज़ के लिए, ग्रांट के लिए, पोस्टों के लिए एमएचआरडी से पोस्टें आनी हैं, तो वो चीज़ें कॉम्प्लिकेट हो सकती हैं। तो अगर UT government decide करती है अभी ऐसे करना है, तो किसी को क्या ऑब्जेक्शन हो सकता है? सर, जैसे पर अभी तक हमें जो रूल्स हैं यूजीसी के, वो तो फॉलो करने पड़ेंगे। तो मतलब जो अपील अभी यूथ के, अनएम्प्लॉयड यूथ के ओर से आ रहा है, स्टूडेंट्स के या स्कॉलर्स के ओर से, जो पोस्टपोन करने की बात अपील कर रहे हैं, तो इसमें कोई चेंजेस जो है नहीं आएगा, आपका कहने का मतलब है? नहीं, उसको पोस्टपोन करने का कोई वो मुझे रीज़न नहीं नज़र आ रहा, क्योंकि इतनी तैयारी कर चुके हैं, है ना? सबको इंटीमेशन जा चुके हैं, सबको roll number issue हो चुके हैं, और यहाँ सारा स्ट्रक्चर जो चाहिए होता है एग्ज़ाम करने के लिए, वो कर चुके हैं। तो अब पोस्टपोन करके या तो हमें इमीडिएटली कुछ लग रहा हो कि कोई चेंजेस आने हैं, तो फिर तो बात है। पर अभी तो सिचुएशन, अगर हमने यूनिवर्सिटी को देखना है तो यूजीसी गाइडलाइंस तो देखनी पड़ेगी ना। तो only this is the reason. Sir, फिर ये जो जम्मू यूनिवर्सिटी का अभी मैडम ने बताया, ये अक्टूबर 2021 का नोटिफिकेशन है, जिसमें असिस्टेंट रजिस्ट्रार के लिए पोस्ट निकला है, जिसमें आठ पोस्ट दिखे थे। तो इसमें भी यही domicile of J&K can apply, Union Territory of Ladakh, Jammu and Kashmir can apply, तो उनको फिर यूजीसी गाइडलाइंस का वो नहीं होता सर? मुझे उसके बारे में मुझे नॉलेज नहीं है। मैं तो आपसे ही सुन रहा हूँ कि उन्होंने ऐसे लिखा है। हाँ, यूनिवर्सिटी ऑफ जम्मू का नोटिस है सर, ये कि 7 अक्टूबर 2011। अब ये उनको एडमिनिस्ट्रेशन ने ऑर्डर दिया है या कैसे हुआ है, ये मुझे इस बारे में कुछ आइडिया नहीं है कि किस बेस पे उन्होंने अगर इसको किया है तो कैसे किया। ऐसा ही कुछ यूनिवर्सिटी ऑफ लद्दाख में भी हो सकता है सर। जो रेजिडेंट सर्टिफिकेट है लद्दाख का, उसके आधार पे पोस्ट को फिल अप कर सके। जो रिजर्व पोस्ट है, आपकी बात है, जो एसटी की पोस्ट है, उसकी बात कर रहे हैं। ऐसे क्राइटेरिया हो सकता है कि यूनिवर्सिटी ऑफ लद्दाख में, जिस तरह से आपने कहा था कि ऑटोनोमस बॉडी है, तो ऐसे क्राइटेरिया हो सकता है जो resident of certificate जो लद्दाख के, ताकि जो लोकल्स है उनको जॉब मिले। तो ऐसा कुछ सिस्टम हो सकता है सर क्या यूनिवर्सिटी ऑफ लद्दाख में, जब इन फ्यूचर देखिए, वो यूनिवर्सिटी ऐसा अपने आप डिसाइड नहीं कर सकती। वो तो, you know, higher level पे अगर डिसीजन होता है तो university will follow.